ມັນມາສົ່ງອັນອາຫານໝູພີ່ນ້ອງ. ເຂົາເອີ້ນວັງຫຍັງກໍ ວັງອ້ອຍໜູ. ແມ່ນຄ່ະ ວັງອ້ອຍ. ແຕ່ໃຜລະຕັ້ງຊື່ບ້ານນີ້? ໄມ່ຮູ້ຄ່ະ. ບໍ່ຮູ້ເນາະ. ໂອ້ຍ ກໍສົມຊື່ກັບວັງອ້ອຍໜູຢູ່ເນາະ. ມັນເປັນປ່າເນາະ. ເປັນປ່າຄ່ະ. ໂອ້ ມັນລ້ຽງໝູ. ຄ່ະ ຂອງໜູຢູ່. ໃສຂອງໜູ ໄປເບິ່ງຂອງໜູກ່ອນປະ. ໄປຄ່ະ. ມາພີ່ນ້ອງ ພາໄປເບິ່ງອັນຟາມໝູເພິ່ນ ປູກຜັກສວນຄົວພ້ອມເນາະ. ເຮົາລ້ຽງດົນລະໄປໝູນີ້? 3 ເດືອນນີ້ຄ່ະ. ອໍ ເພິ່ງລ້ຽງ. ຄ່ະ ເພາະວ່າ ໂອ້ ໜູຊື້ໝູໃຫຍ່ມາເລີຍ. ໂອ້ ໝູໃຫຍ່. ແຕ່ກ່ອນເຮົາລ້ຽງຫຍັງແຕ່ກ່ອນ? ແຕ່ກ່ອນໜູບໍ່ໄດ້ຢູ່ທີ່ນີ້ເດ້. ໜູມາແຕ່ໃສຊັ້ນ? ໜູມາຈາກອະຍຸດທະຍາ. ໂອ້ ໜູເຮັດຫຍັງຢູ່ພຸ້ນ? ໜູ ຕອນແລກໜູມີຄອບຄົວຢູ່ພຸ້ນ. ໂອ້ ບັດນີ້ບໍ່ມີບໍ່ດຽວນີ້? ບໍ່ຄ່ະ. ເອົ້າ ຄອບຄົວໄປໃສລະ? ຄອບຄົວແຍກກັນຢູ່. ໂອ້ ຄືແຍກກັນ ໜາວໆ ຊິແຍກຈັ່ງໃດບັດນີ້? ທັດສະນະຄະຕິບໍ່ຕົງ. ໂອ້ ບໍ່ຕົງກັນ ກໍເລີຍແຍກກັນມາພີ້ ມາຢູ່ບ້ານບໍ່ບາດນີ້? ໂອ້ ນີ້ບ້ານເຮົາເນາະ. ບໍ່ໄດ້ລູກໄດ້ເຕົ້ານຳເຂົາເຈົ້າບໍ່? ເນາະ ແຍກກັນແລ້ວ ມາຢູ່ໃຜຢູ່ມັນບາດນີ້. ໂອ້ ຊື້ມາໃໝ່. ນີ້ເອົາມາໄດ້ເດືອນໜຶ່ງ ອັນນີ້ເອົາມາໄດ້ 3 ເດືອນແລ້ວນີ້ ເພິ່ນຄອດ. ໂອ້ ໜູຊື້ໝູທ້ອງມາ. ແຕ່ຫັ້ນ ທັງນັ້ນເລີຍຄ່ະ ທ້ອງ. ໂອ້ ທ້ອງເບິດ. ມີຜູ້ພານສອງໂຕ ແຕ່ຍັງບໍ່ທ້ອງ. ໂອ້ ລູກເພິ່ນມາຫຼາຍແທ້ບາດນີ້. ເກົ້າໂຕ ແຕ່ເພິ່ນທັບ ນອນທັບໄປໂຕ. ຕາຍບໍ່? ຕາຍໄປໂຕ ຢູ່ໂຕໜຶ່ງ. ໂອ້ ຕາຍໄປໂຕໜຶ່ງ. ແປດໂຕ. ເປັນໝູດຳ ເຂົາເອີ້ນໝູພັນຫຍັງອັນນີ້? ໝູແຄະຄ່ະ. ໝູແຄະບໍ່ນີ້? ຄ່ະ. ໂອ້ ອັນໝູນີ້ອອກລູກແລ້ວ ອັນນີ້ເດ້ບາດນີ້ ແມ່ພັນບໍ່ນີ້? ອັນນີ້ເປັນຜູ້ບ່າວ. ໂອ້ ອັນນັ້ນກໍຜູ້ບ່າວ ດູລັອກ ເອົາມາທຳພໍ່ພັນ. ພໍ່ພັນບໍ່ນັ້ນ? ດູລັອກບໍ່ນັ້ນ? ດູລັອກ. ໂອ້ ຕ້ອງສົມດູລັອກບໍ່? ກໍຈະລອງດູພີ່. ໂອ້ ລອງດູເນາະ. ອັນນີ້ກໍເປັນໝູ ອັນນັ້ນໝູແຄະກໍທ້ອງ ນັ້ນກໍທ້ອງ. ໂອ້ ເອີ້ນໝູແຄະ. ແຄະ ອັນນີ້ດຳພູພານນີ້. ດຳພູພານ. ດຳພູພານປະສົມປ່ານັ້ນນະ. ໃຊ່ ອັນນີ້ ມັນກິນຕົ້ນກ້ວຍເດ້ໝູອັນນີ້ເນາະ. ກິນຄ່ະ ໜູປູກ. ເອີ ສັບກໍກ້ວຍ. ອັນດິນທີ່ເຮົາບໍ່ນີ້? ແມ່ນຄ່ະ. ໂອ້ ແມ່ນເບິດເລີຍນີ້. ຂອງໜູ 19 ໄຮ່. 19 ປູກຫຍັງບາດນີ້? ຍາວໄປໂນ່ນ. ນີ້ນ້ອງສາວປູກອ້ອຍ. ໂອ້ ອ້ອຍ. ອັນນີ້ເພິ່ນເຮັດມັນ. ມັນໄດ້ຜົນດີບໍ່ອ້ອຍ? ເຮົາເພິ່ງມາຢູ່ບ້ານ. ຄ່ະ ໜູເພິ່ງມາຢູ່. ໂອ້ ເຮັດກະເສດບາດນີ້ເນາະ. ຄ່ະ. ບໍ່ໄດ້ໄປອີກແລ້ວ. ບໍ່ໄດ້ໄປແລ້ວຄ່ະ. ລ້ຽງໝູ. ລ້ຽງໝູ. ກໍຈະລອງເບິ່ງ. ລອງເບິ່ງ ລອງເບິ່ງ ບໍ່ລອງບໍ່ຮູ້ເນາະ. ຄ່ະ. ໄປໄດ້ຮຳແຕ່ໃສມາໃຫ້ມັນກິນ? ກໍຢູ່ແຖວບ້ານນະ. ແຖວບ້ານເຮົາມີໄດ້ຢູ່ເນາະ. ໄດ້ຄ່ະ. ເຮົາກໍໄປສຶກສານຳຜູ້ເຂົາລ້ຽງກ່ອນນຳແລ້ວ. ແມ່ນ ຫາຄວາມຮູ້ຈາກເຂົາເຈົ້າ. ແມ່ນຄ່ະ. ໄປເບິ່ງເຂົາເຈົ້າຄອກ ເຂົາເຈົ້າລ້ຽງ. ໄປເບິ່ງເຂົາເຈົ້າລ້ຽງທາງອັນວັງນ້ຳເຢັນ. ເອີ ເຂົາເຈົ້າລ້ຽງດົນມາ. ແມ່ນຄ່ະ ເຂົາເຈົ້າລ້ຽງມາດົນແລ້ວ. ແມ່ນຄ່ະ. ອັນນີ້ຜູ້ບ່າວຢາກປ່ອຍຢູ່ໂຕໜຶ່ງນີ້. ລ້ຽງໄປงั้ນແຫຼະ. ບໍ່ ໝູອັນນີ້ເຂົາຊິຂາຍຊ່ວງຈັກໂລ ເຂົາຈັ່ງຂາຍໄດ້? ບໍ່ໄດ້ສຶກສາການຂາຍບໍ່? ນີ້ກໍຂາຍໄດ້ແລ້ວນີ້. ບໍ່? ແຕ່ຕົວເລັກນັ້ນ 3 5 6 3 5 6 ກໍປ່ອຍໄດ້ແລ້ວນະ. ແຕ່ວ່າ 3 ໂລເດີ. ໂອ້ 3 ໂລ. ໂລຈັກບາດ 3 ໂລນີ້? 3 ໂລຕົວລະ 400. ໂອ້ 3 ໂລນີ້ເປັນຕົວຂາຍ ອັນໃດ 3 ໂລນີ້ຂາຍຕົວລະ 400. ຄ່ະ ຖ້າ 5 ໂລ 6 ໂລ ເຖິງ 8 ໂລນະ 450 ເຖິງ 450. ມັນໝ່ອງຂາຍມີຫຼາຍບໍ່ບາດ? ໂອ້ຍ ໄມ່ມີໝູໃຫ້ເຂົາພີ່. ໂອ້ ບໍ່ມີໝູເລີຍ. ແມ່ນ. ລ້ຽງໄດ້ບໍ່ແມ່ນບໍ່? ໃຊ່. ແຕ່ວ່າເຮົາຕ້ອງໃຫ້ຫົວອາຫານບໍ່ນີ້? ໜູໃຫ້ຫົວອາຫານຕະຫຼອດ ຫົວອາຫານກັບລຳອ່ອນ. ເອີ ເພາະວ່າໝູອັນນີ້ ຊ່ວງນີ້ມັນຕ້ອງໃຫ້ອາຫານ ໃຫ້ຮຳນຳ. ແມ່ນຄ່ະ. ມີອີກຄອກໜຶ່ງເຂົາເຈົ້າລ້ຽງລະໃຫ້ແຕ່ມັນ ມັນບໍ່ອ້ວນ ເພາະວ່າມັນບໍ່ເນາະ. ໜູໄປເຫັນຂອງພໍ່ໃຫຍ່ນັ້ນລະ. ບໍ່? ເພິ່ນບໍ່ອ້ວນ ໜູກໍເລີຍ ເອະ ໜູ ມັນຈະອ້ວນໄໝວະ? ຕ້ອງໃສ່ອາຫານນຳ ໃສ່ຫົວອາຫານນຳ. ມັນຈະອ້ວນ ມັນຈະໝຸກ. ຕ້ອງມີຕົ້ນກ້ວຍນຳ ເພາະວ່າໄດ້ສັບໃສ່ໃຫ້ກິນເດ້. ໝາກກ້ວຍ ບັກຫຸ່ງແຫຼະເນາະ. ຄ່ະ ນັ້ນແຫຼະ. ເຮັດກະເສດ. ແລ້ວກໍປູກຫຍ້າຫວານໄປໄດ້ລອບ. ເອີ ເອົາຫຍ້າກໍຕ້ອງອັນນັ້ນ. ເອົາ ຄືບໍ່ເອົາຫຍ້າອັນນັ້ນ ຫຍ້າເນເປຍແໝ? ຫຍ້າຫວານມັນອັນດຽວກັນຢູ່ບໍ່? ບໍ່ ຄົນລະອັນເດ້. ຫຍ້າຫວານນີ້ບໍ່ຄືຫຍ້າເນເປຍ ມັນຊິຍາວ. ເນາະ. ຫຍ້າຫວານມັນ ນີ້ໆໆ ຫຍ້າເນເປຍນັ້ນ. ນີ້ໆ ກໍອັນດຽວກັນ ໜູຕັດມາແຍກ. ອໍ ອັນນັ້ນຄືຫຍ້າເນເປຍນັ້ນນະ. ເຫລອ? ຫຍ້າຫວານມັນບໍ່ສູງປານນັ້ນເດ້. ເຫລອ? ຫຍ້າຫວານມັນຊິຕ່ຳໆ. ອັນນີ້ຫຍ້າເນເປຍ ແຕ່ເອົາຝຸ່ນຂີ້ໝູໃສ່ລະ ມັນອົວໆລະ ສັບ. ຖ້າຝັ່ງນີ້ເປັນນ້ອງສາວບໍ່? ນີ້ນ້ອງສາວຄົນເລັກ. ໂອ້ ໃສລະ ທາງເຮົາຢູ່ທາງໃດລະນ້ອງສາວ? ຈັກໂຕ? ໃສພາໄປຊົມດູ. ສອງແມ່. ພາໄປ ເຮືອນເຫຼືອຢູ່ສອງແມ່. ເອົາ ຄືລ້ຽງໜ້ອຍແທ້? ຕະກີ້ຫຼາຍຢູ່ ບັດນີ້ ເປັນຫຍັງ? ມັນ ປັນພໍ່ຄ້າເຖື່ອນມາຊື້ ບໍ່ໄດ້ເງິນ ກໍເລີຍຂາຍ. ພໍ່ຄ້າເຖື່ອນກໍມີບໍ່? ມີຄ່ະ ບໍ່ພາກັນໄດ້ເງິນລະເດ້. ເອົາ ຂາຍແບບໃດພໍ່ຄ້າເຖື່ອນນີ້? ເພິ່ນແບບວ່າ ຜົມເປັນລູກນ້ອງຄັບ ຜົມເປັນລູກນ້ອງເພິ່ນມາ. ໂອ້ ດຽວເຖົ້າແກ່ເພິ່ນຊິໂອນໃຫ້ເດີ ໂອນໃຫ້ຫຼັງ ກໍເອົາເລກບັນຊີເຮົາໄປ. ເອົາໄປແລ້ວ ເອົາໝູເຮົາໄປຈັກໂຕບາດ? ເອົາໝູເຮົາໄປ ຈັກໂຕ? ຊຸດນັ້ນ ໂຫຍ ປະມານ 10 ໂຕ ໝູນ້ອຍ. ໂອ້ ເຮົາມາຊື້ໝູນ້ອຍເນາະ. ຫຼາຍເຈົ້າເດ້ລະ. ມັນມາຫຼາຍເຈົ້າມາເອົາ. ມັນມາສາມເຈົ້າງວດນັ້ນ. ໂອ້ ວ່າແຕ່ເປັນລູກນ້ອງ ດຽວເຖົ້າແກ່ຊິມາຈ່າຍ. ເອີ ແລ້ວເຖົ້າແກ່ເພິ່ນຊິຈ່າຍ. ຊຸມນັ້ນເພິ່ນເປັນແມ່ປ້າພໍ່ລຸງ ເອີ ບໍ່ເປັນຫຍັງດອກນຸດ ດຽວເພິ່ນຊິໃຫ້ຢູ່. ໂອ້ ດຽວເພິ່ນຊິໂອນມາໃຫ້ວ່າ ຊັ້ນ. ບາດແລ້ວບໍ່ໄດ້ຈັກບາດເລີຍ. ບໍ່ໄດ້. ຫ້ວຍ ລະວັງເດີພີ່ນ້ອງເດີ ມິດສາຊີບ. ກໍເລີຍ ໂອ້ ມີທຸກແບບເນາະ. ກໍເລີຍພາກັນ ມາຫາຕົວະເອົາໝູຄົນຈັ່ງໃດບາດນີ້. ກໍເລີຍເຊົາລ້ຽງ ເຫຼືອຈົ່ງໄວ້ແມ່ໜຶ່ງ. ໂອ້ ພໍໄດ້ເບິ່ງຫັ້ນນະ ເນາະ. ບາດນີ້ມີຢູ່ແມ່ດຽວ ແຕ່ອອກລູກແລ້ວບໍ່? ໂອ້ ໂອ້ ເພິ່ນວ່າລ້ຽງໄວ້ລະ ເຂົາມາຕົວະເອົາວ່າຊັ້ນ. ເອົ້າ ຄົນຈັ່ງຊີ້ກໍມີເນາະ. ຫ້ວຍ ໄດ້ຍິນຂ່າວວ່າຖືກຈັບຢູ່ທາງໄປອຸດອນ. ບໍ່ ໂອ້ຍ ສວນໜາມແດ່ ເຂົາຈັບມັນແດ່. ເອົາ ບໍ່ມາຕົວະເອົາໝູກໍເປັນ. ລະວັງເດີ ພວກລ້ຽງໝູເດີ ລະວັງເດີພີ່ນ້ອງເດີ. ນີ້ ອັນລູກແລ່ນໄລ່ໆເມື່ອກີ້ນີ້ບໍ່? ໂອ້ ລ້ຽງແບບທຳມະຊາດແມ່ນບໍ່? ທຳມະຊາດ. ພຸ້ນນະພີ່ນ້ອງ ໄປຢູ່ໃນປ່າພຸ້ນແໝ. ພຸ້ນນະ ເອົາໝາມາກັດມັນບໍ່? ບໍ່. ໂອ້ ຕາຍຊື່ພຸ້ນນະ. ຍັງບໍ່ຄົບເດືອນເດ້ນັ້ນ. ມັນຈະບໍ່ອັນໄປເຂົ້າບ່ວງເຂົາບໍ່? ບໍ່ ບໍ່ມີບ່ວງດອກແຖວນີ້. ໂອ້ ຄືວ່າວາງອ້ອຍໜູຊັ້ນ. ເຂົາມາອ້ອຍໜູກໍເຫັນໝູເຮົາວ່າແມ່ນໜູກໍຊັດແລ້ວເນາະ. ຜູ້ໃດມາກໍຮູ້ວ່າຂ້ອຍລ້ຽງເຂົາ. ໂອ້ ທັງເບິດຕັ້ງແມ່ກໍຢູ່ນີ້ ສອງແມ່ເນາະ. ໜູກໍທ້ອງພຸ້ນ. ເພິ່ນວ່າລ້ຽງຫຼາຍບໍ່ໄດ້ວ່າຊັ້ນ ລະວັງອັນເຂົາເຈົ້າຊິມາຕ້ວມເອົາອີກເດ້. ເຂົາຕົ້ມອີກເດີບັດເດີເນາະ. ຕາດີໂຕນລ້ຽງໄວ້ແລ້ວມາເອົາໄປຊື່ໆບໍ່ນີ້ແມ່. ບາດໜຶ່ງກໍບໍ່ໄດ້. ຫ້ວຍ ເປັນຕາຊັງແທ້ບາດນີ້. ໂອ້ ນີ້ເນາະ ແມ່ນີ້ມານບໍ່ນີ້? ໂອ້ ລໍຄອດເນາະ. ນີ້ພີ່ນ້ອງ ເພິ່ນລູກໄຫຼລຸດໆໃນປ່າ ລູກໄປຫາກິນໃນປ່າພຸ້ນ. ຢ້ານແຕ່ໝາແລ້ວກັດມັນ. ຄັນໝາກັດແລ້ວ ໂອ້ຍ. ນີ້ກໍລູກເພິ່ນນັ້ນລະ ອັນເພິ່ນ ບໍ່ ຊຸດກ່ອນນັ້ນ. ໂອ້ ແຕ່ກ່ອນນີ້ກໍລ້ຽງຫຼາຍຢູ່ ບາດນີ້ເຂົາມາຕົ້ມອອກ ຄອກກໍຮ້າງເບິດ. ລໍສ້ອມເນາະ. ລໍສ້ອມຊິແຍກພວກນີ້ລະ. ອັນນີ້ກໍລູກເພິ່ນ ເນາະ ຊຸດກ່ອນນັ້ນລະ ພໍແຍກລູກກໍເລີຍສົມເພິ່ນ. ເອີໆ ໃຫ້ອັນຜູ້ເພິ່ນລ້ຽງ ອັນພັນດູລັອກບໍ່ສົມຢູ່ນີ້. ໂອ້ ດູລັອກສົມໄວ້. ຄ່ະ. ເຫຼືອຢູ່ສອງແມ່. ຈຳໄວ້ເດີ ຊຸມມັນມາເອົານັ້ນເດີ ບາດຢ່າໃຫ້ມັນເດີ ມາຕົວະເອົາຈັ່ງໃດເນາະ. ໂອ້ຍ ລ້ຽງຊົ່ວຊິໄດ້ມາລະ ມາຕົວະເອົາໄວ້ ບໍ່ໄດ້ເງິນຈັກບາດບາດນີ້ແໝ. ເອົາໝານີ້ໃຫ້ມັນ ມັນມາງວດໜ້ານີ້ ຈັບໝານ້ອຍນີ້ໃຫ້ມັນ. ໂອ້ຍ ພິລຶກເວີຍ. ໃຄຢູ່ມັນບໍ່ອຶດໝ່ອງປ່ອຍເນາະ. ລູກຄ້າເຈົ້າ ຖ້າຜູ້ໃດຢາກຂາຍໝູບອກໜູນີ້. ໂອ້ ເພິ່ນວ່າອັນນັ້ນ ລູກເພຈ ລູກອັນແຟນຄລັບ ຕາວິມົນ ເພິ່ນວ່າຜູ້ໃດມີໝູນ້ອຍ ຢາກຂາຍໝູນະ ໝູແມ່ພັນບໍ່? ລອງເບິ່ງ ໃຫ້ມັນສຸດໄປເລີຍ ແມ່ພັນ. ຢ່າລ້ຽງຫຼາຍໆ ມັນຊິບໍ່ມີແນວເກຍເດ້ເນາະ. ບໍ່ອຶດດອກ. ບໍ່? ອໍ ບໍ່ອຶດດອກ. ຜູ້ໃດຢາກອັນຂາຍໝູ ອັນໝູຫຍັງລະ? ໝູອັນ ໝູແຄະ ນີ້ພັນແຄະນີ້ ຕ້ອງການໝູພັນແຄະເນາະ. ແມ່ນຄ່ະ. ໂທມາຫາລາວ ເບີໂທເຮົາເບີໃດລະບາດນີ້? ສູນຫຍັງ? 062 062 552 552 6489 6489. ຊື່ວ່າຫຍັງບາດນີ້? ຊື່ນົກຄ່ະ. ນົກເນາະ ບ້ານໂສກ. ຄ່ະ. ນົກບ້ານໂສກ ເພິ່ນຢາກຕັ້ງການຢາກໄດ້ໝູ. ແມ່ນ. ໝູແຄະເດີພີ່ນ້ອງເດີ ໂທມາໂລດພີ່ນ້ອງ ຜູ້ໃດຢາກຂາຍໝູໂທເຂົ້າມາຫາລາວເລີຍ.